ନନ୍ଦର ଗୋପପୁରେ ପ୍ରବେଶ ଓ ଯଶୋଦା ଖେଦ। ଏମନ୍ତେ ସାତ୍ୟକୀ ଗୋପେ ନନ୍ଦକୁ ଛାଡ଼ିଲା, ଗୋପ ନଗ୍ର ମଧ୍ୟେ ରଥ ଗୋଟାକୁ ଥୋଇଲା। ଦିବସେ କି ଗଗନରେ ଉଦେ ପୂର୍ଣ୍ଣ ଶଶୀ, ସେହି ସ୍ୱରୂପ ଆକାଶୁ ରଥ ସତେ ଖସି। ନନ୍ଦ ଉଆସ ଦୁଆରେ ରହି ରହୁବର, ସକଳ ବାଳ ଗୋପାଳେ ଓହ୍ଲାଇ ସତୋର। ନନ୍ଦ ରଥରୁ ଓହ୍ଲାଇ ପୁରେ ଗଲେ ପଶି, ସାତ୍ୟକୀ ମଥୁରା ଗଲା ରଥ ପରେ ବସି। ଯଶୋଦା ଛାମୁରେ ନନ୍ଦ ପ୍ରବେଶିଲା ଯାଇ, ଆଗହୁଁ ଯଶୋଦା ଦେବୀ ଥିଲେ ବାଟ ଚାହିଁ। ପତି ପତ୍ନୀ ଭେଟ ଯେହ୍ନେ ସମ୍ଭାଷଣ ବଢ଼ି, ନନ୍ଦର ପାଦ ଯଶୋଦା ପଣନ୍ତରେ ଝାଡ଼ି। ଯଶୋଦା ଶିର ଲଗାଇ ନନ୍ଦ ପାଦ ଭୂମି, ଏତେ ଦିନ ମଥୁରାରେ ଥିଲ କିମ୍ପା ସ୍ୱାମୀ। ପୁଣ ପୁଣ ପଚାରନ୍ତି ନନ୍ଦ ମୁଖ ଚାହିଁ, ତୁମ୍ଭେ ଅଇଲ ମୋହର ରାମ କୃଷ୍ଣ କାହିଁ। ପୁତ୍ର ନ ଦେଖି ମୋହର ଫୁଟଇ ନୟନ, ପଥ ନିରେଖିଆ କୁଳ ମୋର ପାଞ୍ଚ ମନ। ସର୍ବଶୁଭ ବାର୍ତ୍ତା ମୋତେ କହ ପ୍ରାଣନାଥ, ତେବେ ଥୟ ହେବ ମୋର ଆତ୍ମା ପଞ୍ଚଭୂତ। ଯଶୋଦା ମୁଖରୁ ନନ୍ଦ ଏ ସନକ ଶୁଣି, ବିଷାଦ ମନେ କହଇ ଧୀରେ ଧୀରେ ବାଣୀ। ନେତ୍ର ଥନ ଥନ କମ୍ପେ ଅଧର ଯେ ଓଷ୍ଠ, ସନ୍ତାପରେ କର ଦୁଇ ମାରଇ ଲଲାଟ। ତୁମ୍ଭେ ଶୁଣ ଯଶୋବନ୍ତୀ ତୁମ୍ଭ ପୁତ୍ର ରୀତି, ପ୍ରତ୍ୟକ୍ଷେ ସେ ଯାହା କଲେ ଅସମ୍ଭବ କୀର୍ତ୍ତି। ଦେଖିଛ ରଥେୟ କ୍ରୂର ନେଲା ତବ ସାଇ, ଯମୁନା ପାର ହୋଇଣ ମଧୁବନେ ଯାଇ। ଗୋପାଳେ ଠୁଳ ରଜକ ବତ୍ସ ଜୁର କଲେ, ରାଜା ଗନ୍ତା ଲାଗି ମଢ଼ି ଆଳ ବାଣ୍ଟି ନେଲେ। କୋପରେ ରଜକ ମାନେ ପଡ଼ିଲେ କମାଡ଼ି, ଧରି ଧୋବାଙ୍କୁ ପିଟିଲେ ଦୁଇ ଦୁଇ ବାଡ଼ି। ତହୁଁ ରଜକେ ଧାଇଁଲେ ବଳେ ନେବ ବୋଲି, ହାଡ଼ ଗୋଡ଼ ଚୁନା କଲେ ପିଟିଣ ଲଉଡ଼ି। ଧୋବାକୁ ପିଟି ଧାଇଁଲେ ତହୁଁ ରୋଷ କରି, ଧସାଇ ପଶିଲେ ରାଜା ସିଂହ ଦ୍ୱାର ପୁରୀ। ହାଟ ବାଟ ପାଟଣାରେ ପଶି କଲେ ଜୁର, କଡ଼ା ଘୁମୁରା ଦାଉଣ୍ଡି ସିଂହା ବୀର ତୁର। ମହାଭୟଙ୍କର ରୂପ ଦେଖି ସର୍ବଲୋକେ, କବାଟ କିଳି ଭିତରେ ପଶିଲେ କଥୋକେ। ଖଣ୍ଡେ ଦୂରେ ଦେଖିଲେ ଯେ ରାଜା ଗନ୍ଧ ପେଡ଼ି, ନବରକୁ ଦେଉଅଛି କୁବୁଜି ସଜାଡ଼ି। ତୁମ୍ଭ ପୁତ୍ର ଦେଖି ତାକୁ ସାନନ୍ଦ ହୋଇଲେ, ସେ ଚନ୍ଦନ ପେଡ଼ି ଆଣି କୁଜି ଲଗାଇଲେ। ଦୁଇ ପୁତ୍ର ଗନ୍ଧ ଲାଗି ହୋଇଲେ ଆପଣେ, ସର୍ବଗୋପାଳଙ୍କୁ ଦେଲେ ଲିପି ଜଣେ ଜଣେ। ଆବର ପୂର୍ବ ଯାହା ଦେଖିଲୁ ନୟନେ, ଶୁଣ ଯଶୋବନ୍ତୀ ତାହା କହି ଦିବ୍ୟମାନେ। ଗନ୍ଧ ନେଉଥିଲା କୁଜି ଅତି କ୍ଷୀଣ ନାରୀ, ରାମକୃଷ୍ଣ ଦର୍ଶନେ ହେଲା ଅପସରି। ପୁଷ୍ପକ ବିମାନ ଆସି ତକ୍ଷଣେ ମିଳିଲା, ଦେଖୁ ଦେଖୁ ଆମ୍ଭେ ସେହୁ ସ୍ୱର୍ଗପୁରେ ଗଲା। ତହୁଁ ଥୋକା ଏକ ଦ୍ୱାର ଯାନ୍ତେ ବନମାଳି, ସମସ୍ତଙ୍କ ଗଭା ମଣ୍ଡି ବାସ ପୁଷ୍ପମାଳି। ପାନ ଖାଇ ପୁଷ୍ପ ନାଇ ଦିଶି ଦିବ୍ୟ ଶୋଭା, ଆପେ ଆପେ ପୁତ୍ରେ ତୋର ବାନ୍ଧି ପୁଷ୍ପ ଗଲା। ଯାତ୍ରୀଏ ଦେଖିଣ ତାହା ହେଲେ ଚମତ୍କାର, ବୋଇଲେ ସ୍ୱର୍ଗ ତେଜିକି ବିଜେ ପୁରନ୍ଦର। ଏକ ଦୃଷ୍ଟିରେ ଯାଦବେ ଅଛନ୍ତି ଯେ ଚାହିଁ,
ରଙ୍ଗ ସଭାରେ ଭିତରେ ଉଠିଲେ କଯାଇ। ଏକ ପୁରେ ମଣ୍ଡି ଡେରି ଥିଲା କୋଦଣ୍ଡ। ଅବହେଳେ ଧନୁ କୃଷ୍ଣ କଲେ ବେନିଖଣ୍ଡ। ଧନୁ ଭାଙ୍ଗନ୍ତେ ଯାଦବେ କଲେ ବଡ଼ ଭୟ। ଏସନ ବାର୍ତ୍ତା ଭିତରେ ଶୁଣି କଂସରାୟ। ତହୁଁ ଦେଖିଲେ ସୁବଳ ନାମେ ମତ ହସ୍ତି। ତାକୁ ଧରିବେନି ଭାଇ ମାଇଲେ ବିକୋଚି। ଚାଣୁର ମୁଷ୍ଟିକ ମାରି ସିଂହ ଦ୍ୱାରେ ଥିଲେ। ଘୋର ସଂଗ୍ରାମ କରିଣ ତାହାଙ୍କୁ ମାଇଲେ। ଜଗତି ଉହାଡ଼େ କଂସ ଲୁଚିଲା ଯୁକତେ। କେହି ନ କହନ୍ତି ତାହା ଜାଣିଲେ କେମନ୍ତେ। ରାଜାଧିରାଜ ସେ ବଳବନ୍ତ ଶିରୋମଣି। ଜଗତି ତଳେ ଯାହାକୁ କଚାଡ଼ିଲେ ଆଣି। କହନ୍ତେ ତ ଅଗୋଚର ଶୁଣନ୍ତେ ଦୁର୍ଲଭ। ଅପାର ମହିମା ପୁତ୍ରେ କରିଣ ଉଦ୍ଭବ। 84 କୋଟି ଯାଦବେ କଲେ ପାଦ ପୂଜା। କଂସ ମାରି ମଥୁରାରେ ଉଗ୍ରସେନ ରାଜା। ବେନି ଭାଇ ବସିଲେ ଯେ ସିଂହାସନ ମାଡ଼ି। ଉଗ୍ରସେନ ଅଛି ଆଗେ କର ପତ୍ର ଯୋଡ଼ି। କଂସ ମାରି ବସୁଦେବ ପୁରେ ବିଜେ ଯାଇ। ରାଜା ପୂଜା ପୁତ୍ରେ ପାଇ ରହି ସୁସ୍ଥ ହୋଇ। 84 କୋଟି ଯାଦବ ଯେ ଝାରେ ମାନନ୍ତି। ଉଗ୍ରସେନ ରାଜା ତାକୁ କ୍ଷଣେ ନ ଛାଡ଼ନ୍ତି। ଦେବ ପ୍ରାୟ ଆରାଧନା କରି ନୀତି ପ୍ରତି। କଂସକୁ ମାଇଲା ଦିନୁ ସର୍ବେ କଲେ ଭୀତି। ମୋତେ ବିନୟୀ ହୋଇଲେ ଉଗ୍ରସେନ ରାଏ। ଆପେ ପାଛୋଟି ଅଇଲେ ମଧୁବନ ଯାଏ। ପୁତ୍ର ଦୁଇ ଘେନି ଗୋପ ଆସନ୍ତେଣ ମୋହି। ସମସ୍ତ ଯାଦବ ବାଟୁ ନେଲେ ବାହୁଡ଼ାଇ। ଗୌରବ କରି ପୁତ୍ରକୁ ରଖି ଦିନା କେତେ। ମନରେ ଚିନ୍ତା ନ କର ତୁ ଗୋମ ରହିତେ। କଂସ ମଲାରୁ ସମସ୍ତ ସରିଲାଣି ଭୀତି। ସଦ ବିଦ୍ୟା ସଦ ଗୋଷ୍ଠୀ କେତେ କଷ୍ଟ ପାନ୍ତି। ଉତ୍ତମ ପୁଣ୍ୟ ଥିଲେ ତ ରାଜଗୋଷ୍ଠୀ ପାଇ। ଭାଗ୍ୟବନ୍ତ ହେଉ ତମ ଗୋଷ୍ଠୀକୁ ଖୋଜଇ। ବହୁ କାଳରୁ ଦୁଷ୍କୃତ କର୍ମମାନ ଥିଲା। ଏ କାଳେ ଆମ୍ଭର ଧର୍ମ କର୍ମ ହିଁ ଦିଶିଲା। 10 ବର୍ଷ ହେଲା ଆସି କାଲି ଲେଖୁ ଲେଖୁ। ନିକଟେ ଆସିବେ ଦିନ ଯିବ ଦେଖୁ ଦେଖୁ। ରାଜା ରଖାଇଲେ ତାଙ୍କୁ ବହୁ ଶ୍ରଦ୍ଧା କରି। ତାଙ୍କ ଆଜ୍ଞା ଭ୍ରଷ୍ଟ ମୁହିଁ କରନ୍ତି କିପରି। ନନ୍ଦ ରାଜା କହିଲେ କଜହୁଁ ଏହି ବାଣୀ। ଯଶୋବନ୍ତୀ ସ୍ତମ୍ଭୀଭୂତ ହେଲା ତାହା ଶୁଣି। ବେନି ନୟନରୁ ଫୁଟି ବହେ ଅଶ୍ରୁ ଜଳ। ଆହା ପୁତ୍ରେ ବୋଲି ଦେବୀ ହୋଇଲେ ବିକଳ। ଅନାଥ ବାନ୍ଧବ ମୋର ଅନ୍ଧର ଲଉଡ଼ି। ଦେଖୁ ଦେଖୁ ଅଉଲହେ ସ୍ୱାମୀ ପୁତ୍ର ଛାଡ଼ି। ତୁମ୍ଭେ ନ ଜାଣ ପ୍ରଭୁ ମୋ ପୁତ୍ରଙ୍କର କଥା। ଦଣ୍ଡେ ଦେଖି ନ ପାରିଲେ ମନେ ଲାଗେ ବ୍ୟଥା। କେମନ୍ତେ ମୂର୍ଚ୍ଛି ଅଇଲ ତୁମ୍ଭେ ସ୍ୱାମୀ ଅବା। ରାମକୃଷ୍ଣ ବିନେ ଗୃହ ନ ପାଇଣ ଶୋଭା। ପୁର ଘର ମୋର ନାର ଖାର ତ ଦିଶିଲା। ପୁଣ୍ୟମାନ କ୍ଷୟ ଗଲା ପାପ ପ୍ରକାଶିଲା। ଅନେକ କଷ୍ଟେ ମୁଁ ପ୍ରତି ପାଳିଥିଲି ଯାହା। କହୁ କହୁ ଧାତା ଆସି ହରି ନେଲା ତାହା। କେତେ ଗୁଣ ବାହୁନିବି ମୁହିଁ ଏକେ ଏକେ। କିସ ପଟାନ୍ତର ଦେବା ତୋତେ ତ୍ରୈଲୋକେ। ଭୋ ନନ୍ଦ ଜାଣ ଅନ୍ତୁଡ଼ି ଶାଳର ଯେ ବାଣୀ। ମାରି ଅଇଲ ପୁତନା ନାମେ ରାକ୍ଷାସୁଣୀ। ବିଷ ଦୁଗ୍ଧ ପିଆଇଲା ଆପେ ପଡ଼ି ମଲା। 2 ଦିନ କଅଁଳା ପୁଅ ଏଡ଼େ କର୍ମ କଲା।
ତୃଣାବର୍ତ୍ତ ଦୈତ୍ୟ ଆସି ଉଡ଼ାଇଣ ନେଲା, ଉଚ୍ଚକୁ ନେଇ କଚାଡ଼ି ତଳେ ପକାଇଲା। ଅସୁରକୁ ଘେନି ପୁତ୍ର ପଡ଼ିଲା କତଳେ, ଏଡ଼େ ପ୍ରମାଦ ବଞ୍ଚିଲା ପୁତ୍ର ପୁଣ୍ୟ ବଳେ। ଆବର ଦୁଃସହ ଅଟେ ଜାମଳା ଯେ ବୃକ୍ଷ, କୃଷ୍ଣର ଅଙ୍ଗରେ ମାଡ଼ି ପଡ଼ିଲା ପ୍ରତ୍ୟକ୍ଷ। ବାଳୁତ ପୁତ୍ରର ବାମ ପାଦ ଯେ ବାଜନ୍ତେ, ଖଣ୍ଡ ଖଣ୍ଡ ହୋଇ ତରୁ ପଡ଼େ ଶୂନ୍ୟ ପଥେ। ତହୁଁ ସକଟା ଅସୁର ଅଇଲା ଉଚାଟେ, ଅବହେଳେ କୃଷ୍ଣ ମୋର ଗଲା ତା ନିକଟେ। ଅକ୍ରୋଶୀ ଆସନ୍ତେ କୃଷ୍ଣ ଜାଣି କାହୁଁ ଭଲା, ପାଦ ବଜାଣ୍ଟେ ସକଟା ମୂର୍ଧା ଭାଙ୍ଗିଗଲା। ଧୂଳି ଖେଳନ୍ତେ ଭଖିଲେ କୃଷ୍ଣ ନେଇ ମାଟି, ମୁପା ମରି ଯାଇ ଧରି ପୁତ୍ର ବେନି ପାଟି। ମୁଖେ ଅଙ୍ଗୁଳି ଭରନ୍ତେ ବିସ୍ତାରିଲା ତୁଣ୍ଡ, ଗର୍ଭରେ ଦିଶିଲା ମତେ ଅଶେଷ ବ୍ରହ୍ମାଣ୍ଡ। ଏମାନ ପ୍ରତ୍ୟକ୍ଷେ ଜାଣି ଅଛତ ଆପଣ, ସେ ପୁତ୍ରକୁ ପାଶୋରିକି ପାରେ ମୋର ମନ। ଗୋରୁଙ୍କ ଭିତରେ ଥିଲା ଷଣ୍ଢାସୁର ଲୁଚି, ହମାରାବ ଦେଇ ଆସେ ପଛକୁ ସେ ଘୁଞ୍ଚି। ଗରଜି ସେ ବ୍ରଜ ସିଂହ ପ୍ରହାରିଲାଣି, କୌତୁକେ ଚାପ ଡେକ ମାରି ଚକ୍ର ପାଣି। ଏକ ପ୍ରହାରେ ଅସୁର ମୂର୍ଧା ହେଲା ଚୁନା, ଏତିକିରେ ନାଶ ଗଲା ଷଣ୍ଢାସୁର ସେନା। ଯମୁନା ହ୍ରଦ ଭିତରେ କାଳିନାଗ ଭଏ, ଡରେ ପଥ ନ ଚାଲନ୍ତି ପାଞ୍ଚ କୋଶ ଯାଏ। ପ୍ରଚଣ୍ଡ କାଳ ନଳ ବିଷ ଜ୍ୱାଳା ବଳି, କୂଳେ ଥିବା ବୃକ୍ଷମାନେ ଯାଉଛନ୍ତି ଜଳି। ଉପରେ ଉଡ଼ି ପକ୍ଷୀଏ ନ ପାରନ୍ତି ଡରେ, ବନଜନ୍ତୁ ଏ ଉପେକ୍ଷା କରିଗଲେ ଦୂରେ। ବାଳୁତ କାଳରୁ ପୁତ୍ର କଲା ଏଡ଼େ ଦର୍ପ, କାଳିନ୍ଦୀରୁ ଘଉଡ଼ିଲା ଏଡ଼େ ବଡ଼ ସର୍ପ। ଭୋନନ୍ଦ ଜାଣ ତୁମ୍ଭେ ତ ଇନ୍ଦ୍ର ପୂଜା ଦିନ, ଖଟୁଲି ମାଡ଼ି ବୋଇଲେ ମୁହିଁ ଭଗବାନ। ପଇଡ଼ ପଣା ଗୋଟିକା ଇକ୍ଷୁ ଖଣ୍ଡ ଗଜା, ସମସ୍ତ ଖାଇ ଶ୍ରୀକୃଷ୍ଣ ଘେନିଲା କପୂଜା। ତହିଁ ପାଇଁ କୋପ କଲେ ସ୍ୱର୍ଗେ ବଜ୍ର ପାଣି, ଆପେ ବିଜେ କଲେ ସମଦଣ୍ଡ ଘେନି ପୁଣି। ନବଦିନ ପରିଜନ୍ତେ କଲେ ଜଳ ବୃଷ୍ଟି, ଘୋର ଗରଜନ ଘାତେ କମ୍ପେ ନବ ସୃଷ୍ଟି। ହସ୍ତି ଶୁଣ୍ଢ ହିଁ ପଡ଼ିଲା ଶିଳା ବୃଷ୍ଟି ହେଲା, ଦିବସେ ଅନ୍ଧାର ଦିଗ ବିଦିଗ ଘୋଟିଲା। ଭୟଙ୍କର ବିଜୁଳି ଯେ ଅଣଚାଶ ବାତ, କଞ୍ଚା ତରୁଏ ପଡ଼ିଲେ ପାଇ ବଜ୍ରାଘାତ। କୃଷ୍ଣ ମୁଖ ଚାହିଁ ଆମ୍ଭେ ହୋଇଲୁ ବିକଳ, ଧଇଲେ ସେ ତେଡ଼େ ବଡ଼ ଗିରି କରତଳ। ଗୋରୁ ଗୋପାଳ ବାଛୁରୀ ସମ୍ପଦ ସହିତେ, ପର୍ବତ ତଳେ ରହିଲେ ଯେ ଯାହାର ମତେ। ଏତେ ପ୍ରକାରେ ସେ ଇନ୍ଦ୍ର ନ ପାରିଲେ ଜିଣି, ବଜ୍ରଦଣ୍ଡ ପ୍ରହାରିଲେ କୋପେ ବଜ୍ର ପାଣି। ବଜ୍ରଚୂର ହେଲା ତହିଁ ହଜିଗଲା ବୁଦ୍ଧି, ଗୋପରେ ଗୋବିନ୍ଦ ନାମ ଦେଲେ ଜମ୍ବଭେଦି। ଅମ୍ବା ପ୍ରଳମ୍ବା ଆବର କେଶୀ ଯେ ଗରିଷ୍ଠ, ଆବର ଅନେକ ଦୁଷ୍ଟ ଏକୁ ଏକ ଶ୍ରେଷ୍ଠ। ଯେତେ ମୋ ପୁତ୍ରକୁ କୋପ କଲେ ଅମରେଶ, ଦୈବ ଯୋଗ ଦେଖିଛ ତ ସବୁ ଗଲା ନାଶ। ରୂପବନ୍ତ ଗୁଣବନ୍ତ ବଳେ ଚାରୁ ହଂସୀ, ଆମ୍ଭେ ସର୍ବେ ତାରା ଗଣ ଗୋପେ ସେହି ଶଶୀ। କେମନ୍ତେ ମୂର୍ଚ୍ଛି ଅଇଲ ମୋ ପୁତ୍ରକୁ ଛାଡ଼ି, ଥୋକାଏ ଦୂରୁ କିମ୍ପାଇଁ ନଇଲ ବାହୁଡ଼ି। ଉଗ୍ରସେନ ନ କହିଲା କିମ୍ପା ଆଉ ବେଳେ,
କୂଳ ଚନ୍ଦ୍ରମା ପୁତ୍ରକୁ ମୁରିଛି କି ଢାଳେ। ତୁମ୍ଭଙ୍କୁ କି କହିବି ମୋ ଭାଗ୍ୟ କରମ। ଜାଣିଲି କଟାଳ କଲା ଆସି ମୋତେ ଧର୍ମ। ରାମକୃଷ୍ଣ ନ ଦେଖି ମୁଁ ବଞ୍ଚିବି କି ଭଲେ। ଭୋନନ୍ଦ କ୍ଷଣେ ବର୍ତ୍ତିବା ନୁହେଁ ଆଉ ବେଳେ। ଏତେ ବଲିଣ ଦେବି ଯେ କରନ୍ତି ରୋଦନ। ଆହା ପୁତ୍ର ମୋର ବଳଦେବ ଭଗବାନ। ଚହଳ ପଡ଼ିଲା ପୁଣ ନନ୍ଦ ଘରେ ଯହୁଁ। ଏକ ଆରେ କ ମିଳିଲେ ଆସି କହୁଁ କହୁଁ। ଅପୂର୍ବ ସୁଲକ୍ଷଣୀ ସେ ସର୍ବଗୋପ ବାଳି। ମଦନ ଆରତି ନୀତି ସୁମରନ୍ତି କେଳି। ପଚାରନ୍ତି ନନ୍ଦ ସେ ମିଳିବାର ବାର ସେ। କି ବୋଇଲେ ରାମକୃଷ୍ଣ କହ ମୋ ଆଗର। କେତେ ଦିନେ ଆସିବେ ସେ କହ ତଥ୍ୟ କରି। ସତେ ହେଁ କି ମୁରୁଛିଲେ ଆମ୍ଭଙ୍କୁ ସେ ହରି। ଆମ୍ଭ ତହୁଁ ସୁହୃଦ ସେ ପାଇବେ ବା କାହିଁ। ଯହିଁ ଥିଲେ ତାଙ୍କ ମନ ଥିବ ଆମ୍ଭ ତହିଁ। ଏହି ଯେ କାଳିନ୍ଦୀ ନଦୀ ଏହି କୁଞ୍ଜବନ। ବଜାଇଲେ କଦମ୍ବ ଶିଖେ ବେଣୁ ସୋନ। ନାନା ରଙ୍ଗେ କେଳି କେତେ ରଙ୍ଗେ କରିଛନ୍ତି। ସେ କଥା ମନେ ପଡ଼ିଲେ ମୂର୍ଚ୍ଛିକି ପାରନ୍ତି। ନନ୍ଦ ବୋଲେ ତୁମ୍ଭେ ଗୋ ନ କର କିଛି ଶୋକ। ତୁମ୍ଭଙ୍କୁ ପ୍ରବୋଧିବାକୁ ପଠାଇଲେ ଲୋକ। ସେହି ନିକଟେ ଆସିବେ ଆଜିକାଲି ପରି। କିଛି ଦିନ ମେଣ୍ଟି ଆଜ୍ଞା ଲଙ୍ଘନ ସେ କରି। ବିଳମ୍ବ ହୋଇଲେ ପୁଣି ଅବଶ୍ୟ ଜାଣିମା। ଉଗ୍ରସେନ ଆଗେ ପୁଣି ଜଣାଇ ଆଣିମା। ରାଜା ଆଗରେ ପ୍ରତିଷ୍ଠା ପାଆନ୍ତି ଯେ ପ୍ରାଣୀ। ପୁଣ୍ୟବନ୍ତକୁ ଯେ ଶ୍ରଦ୍ଧା କରେ ନୃପମଣି। ଯାଦବ ମାନେ କରନ୍ତି ନୀତି ଯାକୁ ସେବା। ଏଡ଼େ ସିରିକି ଛଡ଼ାଇ କେମନ୍ତ ଆଣିବା। ନନ୍ଦ ରାଜା କହେ ଯହୁଁ ଏସ ନକବାଣୀ। ଗୋପନଗ୍ର ଲୋକେ ଚିନ୍ତା ଛାଡ଼ି ତାହା ଶୁଣି। ଯଶୋଦା ସମ୍ପ୍ରତେ କଲେ ନନ୍ଦର ବଚନ। ବୋଲେ ଯାତ୍ରା ଦେଖା ଲୋକେ ନଇଲେ କେଶନ। ବିଧାତା ପୂର୍ବେ ନିର୍ମାଣ କରିଅଛି କିସ। ତହିଁରେ ନିଶତ ହେଲେ ହେବ ପୁଣ କିସ। ମୁହିଁ ଆତଙ୍କ ହେଉଛି ମୁରୁଛି ନ ପାରି। ଦଇବହା ଦେତା ଅଛି ସମତୁଲ କରି। ଅବିରୋଧେ ପୁତ୍ର ମୋର ଅଛନ୍ତି ଜୀବନ୍ତା। ଯେତେ ଦିନେ ଆସନ୍ତୁ ସେ ନାହିଁ ତହିଁ ଚିନ୍ତା। ଦିନକୁ ଦିନ ବାରତା ପାଉଛୁ ପ୍ରତ୍ୟକ୍ଷେ। ବିଳମ୍ବ ହେଲେ ତହିଁ କି ଆଉ କି ନା ପଛେ। ବିଚାରିଲେ ନଗ୍ର ନର ନାରୀ ଏହି କଥା। ଏକ ଆରେ କତିଆରି ପାଶରିଲେ ବ୍ୟଥା। ଯଶୋଦାର ନନ୍ଦନ ଯେ ସ୍ୱୟଂ ଅନ୍ତର୍ଯ୍ୟାମୀ। ସର୍ବଭୂତେ ପୁରୀ ଅଛି ଜଗତର ସ୍ୱାମୀ। ଆନନ୍ଦେ ଗୋପର ଲୋକେ ହୋଇଲେ ହରସ। ସମସ୍ତେ ତହୁଁ ଗଲେ ଯେ ଯାହା ପୁରବାସ। ନାମ ରୂପ ଚିନ୍ତା କରି ଚାହିଁଥାନ୍ତି ବାଟ। ରାତ୍ର ଦିବସେ ଲାଗିଲା ଗୋବିନ୍ଦ ଉଚ୍ଚାଟ। ଭୋଜନ ଶୟନ ନିଦ୍ରା କୌତୁକେ ଯେବେ। ରାମକୃଷ୍ଣ ଗୁଣଗାନ କରିଥାନ୍ତି ନିତ୍ୟେ। ସ୍ତ୍ରୀ ପୁରୁଷେ ବସିଲେ ଗୋପେ ଯେଉଁ ଦିନ। ଶ୍ରୀକୃଷ୍ଣ ବାର୍ତ୍ତା ଶୁଣିବେ ଟେକିଛନ୍ତି କାନ। ପରୀକ୍ଷ ରାଜା ଶୁଣନ୍ତି କହେ ଶୁକ ମୁନି। ଶ୍ରୀ ଭାଗବତ ପୁରାଣ ମହାପୁଣ୍ୟ ଧ୍ୱନି। ପବିତ୍ର ଗଙ୍ଗା ଜଳ ଯେ ସୁଧାର ସମୟେ। ଇଦಂ ଷଟ ତ୍ରିଂଶ ଅଧ୍ୟାୟ ସମାପତ ହୋଏ। ବନ୍ଦ ଶାରଦା ମାଗୋ ବିଷ୍ଣୁ ପାଟରାଣୀ। ପରମ ମାହେଶ୍ୱରୀ ଗୋହିତ ଚିନ୍ତାମଣି। ବ୍ରହ୍ମାର ନନ୍ଦିନୀ ମାଗୋ ଅଟୁ ବୃଦ୍ଧ ମାତା।
वेद मार्ग वचन रे तु ही सर्वज्ञाता शंख गोक्षीर पराय विराजई तनु जोग निद्रा काले विष्णु लदी सिंहस्थानु सुसंच बीणा बजाए करे धीर करी गांधार रागे भांगिले जोग निद्रा हरि देवांग अलंकारे गो भूषण तो अंग जाकु कटाक्षत नहे होए मान भंग भर हर मुद्रा मूले हेउ अछि गंजी पाप पुण्य लेखा सबु जमदूत पांजी दिन गणतेण माग हेउ अछि नाश कहु कहु समापत सते कबरस धरती जे बाल वृद्ध प्राणी नाना रूप माया रे पड़ी करंती छंद मंद पाप ए जोगु भुजंती से ही शुभाशुभ कर्म पाप पुण्य हानि लाभ करी सबु जन्म ए जन्मे जाहा अर्जीव पश्चात रे पाई पूर्वरे देइथिले से जन्मे लभई तिनि जन्मे लाभ हानि ए रूपे जानई एक कथा शिव पुराणे एही रूपे कही पाणी बरसारे जेन्हे जल बिंब फुटी तेसन प्रकारे जान एही आत्मा गोटी प्राण थिबा जाए प्राणी शरीर रखंती प्राण गले जान केही काहार नुहंती ब्रह्मा आदि करी कीट पतंग पर्यन्ते रक्त मांस दर्शन हेउथांती नित्ये देह जोगु सर्वभोग करुथाई जीव ए जीव शरीरु गले होए मृता सब जम कुबेर आबर नैरत सहिते विष्णु माया मोहि अछि जे जाहार मते अंडज उद्भिद आदि चारि खानी प्राणी 84 कोटि जीव ए परिमाणी जाणी भारा भर संसार ए सकल समये सबुठारु एक नारायण जे उदये वस्त्र विकारे होइछि लोकंकर रूप भारा निवारण अर्थे सिना पुण्य पाप ब्रह्म से विष्णु धरी अनेक मूरति जन्म मरण संसारे होए नाना प्रीति आपे पाप पुण्य करी आपे कर भोग आपे मौषधि आपे पुणी हुए रोग अनंत माया धर से अनंत तो विधि असाध्य साधि सकल पुण्य करे सिद्धि संचित कला कर्मटी तारे होए आन हरि नाम बेनिक्षर सुधा कर पान हरि नाम सुमरन्ते खंडे सर्वभय हरि नाम सुमरन्ते संग्राम विजय हरि नाम मौषधि रोग ताप खंडी हरि नाम धर जमन पारई दंडी हरि नाम सुमरिले मिले सर्वजस हरि नाम सुमरिले पाप जाए नाश अटे संसार आकुल सागर कुकुल अंशा अवतार हरि बड़ बावनल कुटुंब भारी जा बंधु पुत्र मोहे पड़ी दौड़ी नाही बंधन गुणे जड़ा जड़ी अनित्य संसार माया मोहर जातना जाणु जाणु प्राणी माने हेउछंती बणा सद मार्ग छाड़ी लोके असत को जानती अर्जिला कर्म मानए देहे भोग पांती स्वपन आकार एही जान नहे सत मन वचन रे हरि नाम बोल नित्य स्वप्ने बाजाग्रते आशा करी हरि प्रीति एसन संजात जान हरि हर रीति हरि नाम जान एक तृण न हरई
ଏ ସଂସାର ଗୋଟା ହରି ଆଶ୍ରାରେ ଅଛଇ। ହରି ଆଶ୍ରା କଲେ ଧର୍ମ ଯଶ ହି ସମ୍ଭୂତ। ହରି ସେ ଅଟନ୍ତି ପୁଣି ସଂସାର କୋହିତ। ଶୁଣ ଆହେ ସୁଜ୍ଞ ଜନେ ହରି ଦିବ୍ୟ ବାଣୀ। ଅତି ଭାଗ୍ୟେ ଭାଗବତ ଶୁଣି ତର ପ୍ରାଣୀ। ଶ୍ରୀ ବିଷ୍ଣୁ ପୁରାଣ ଏହି ଅଟେ ଦିବ୍ୟ ଗ୍ରନ୍ଥ। ପଦ ପଦକେ ଅମୃତ ହୋଇଛି ସମ୍ଭୂତ। ରଙ୍ଗା ଅବତାରରେ ହରି ଧରି ଦେବ କାଏ। ମହାଭାରତ ଯୁଦ୍ଧରେ ଦୁଷ୍ଟ ତରି କ୍ଷୟେ। ଏ ମାନବ ଅବତାରେ ଯେଉଁ ନାରାୟଣ। ଶ୍ରୀ ଭାଗବତ କୀରତି କଲେ କ ଆପଣ। ତା ସଂକ୍ଷେପି କହିବାକୁ ବଢ଼ିଲା ମାନସ। ଗଦ ଗଦ ବଚନରେ କହି ଦିବ୍ୟ ଭାଷ। ଜନ୍ମରୁ ମୂରୁଖ ମୁଁ ଯେ ନ ଜାଣଇ ଏହା। ବେଦ ନନ୍ଦିନୀ ଶାରଦା ଦେବୀ ମତେ ସାହା। ଆପଣେ ଶ୍ରୀ ଗୋପୀନାଥ ମୂର୍ତ୍ତିମନ୍ତ ହୋଇ। ସଂକ୍ଷେପି ସେ ଦେଉଥାନ୍ତି ପଦେ ପଦେ କହି। ଅନନ୍ତ ନାରାୟଣ ତା ବିସ୍ତରନ୍ତି ଯେତେ। ମୁହିଁ ତାହା ଲେଖି କରି କହି ବଇଁ କେତେ। 10 20 ପଞ୍ଚଶତ 100 ସହସ୍ର ଛାଡ଼ି। ଠିକି ଠିକି କରି ପଦ ଥୋକେ କହି ପାରି। ଅସଂଖ୍ୟ ଗୋଚର ଏ ଗ୍ରନ୍ଥ ହରିବଂଶ। ସଞ୍ଚିତ ମହାପାତକ ପଢ଼ୁ ହୋଏ ଧ୍ୱଂସ। ଅଷ୍ଟାଦଶ ପୁରାଣରେ ଉକତ ଏ ଗ୍ରନ୍ଥ। ସତ୍ୟବତୀର ନନ୍ଦନ ଜାଣଇ ତଦନ୍ତ। ଗଙ୍ଗା ଗୟା ଗୋଦାବରୀ ନର୍ମଦା ଭାରତୀ। ରେଣୁକା ଯମୁନା ପୁଣ୍ୟ ତୋୟା ଭୋଗବତୀ। ବୈତରଣୀ ଚନ୍ଦ୍ରଭାଗା ଆଦି ତୀର୍ଥ ଜଳେ। ସମ ନୋହିଲେ ହରିବଂଶକୁ ଶୁଣିଲେ। ରାମାୟଣ ଭାରତ ଯେ ବେଦାନ୍ତର ଶାଖା। ହରିନାମ ଆଦ୍ୟ କରି ଗ୍ରନ୍ଥ ହୋଏ ଲେଖା। କଳି କାଳର ପାତକ ଖଣ୍ଡିବା ନିମନ୍ତେ। ଶ୍ରୀ ଭାଗବତ ପୁରାଣ ରଚିଲଇଁ ଗୀତେ। ଏକ ମନ କରି ଏହା ଶୁଣ ପୁଣ୍ୟ ପ୍ରାଣୀ। ମୁକ୍ତି ମାର୍ଗ ଦେଖାଇଲି ନିକଟକୁ ଆଣି। ପଣ୍ଡିତ ଜନଙ୍କର ମୁଁ ଦାସର ଯେ ଦାସ। ବାଳୁତ ପ୍ରକୃତି ମୋର ନଘେନିବ ଦୋଷ। ପାଠ ଶାସ୍ତ୍ର ବିଦ୍ୟା ମୁଁ ଯେ ନ ଜାଣଇ କିଛି। କେବଳ ହରିର ନାମ ହୃଦେ ଘୋଷୁଅଛି। ନ ପଢ଼ିଲି କାବ୍ୟ ଶାସ୍ତ୍ର ବେଦାନ୍ତ ପୁରାଣ। କେବଳ ପୂର୍ବ ହେତୁ ମୋ ହୋଇଲା ସ୍ମରଣ। ଶ୍ରୀ ଗୋପୀନାଥ ଆଜ୍ଞାରେ ରହି ନୀଳଗିରି। ବୋଇଲେ ଆନକୃତ୍ୟ ତୁ ହରିବଂଶ କରି। ତେଣୁ ମୋ ନାମ ଜଣାଉ ଅଛଇ ଅବଧି। ନୋହିଲେ ମାନବ ମୋର କାହିଁ ଏତେ ବୁଦ୍ଧି। ଶ୍ରୀ ଜଗନ୍ନାଥ ଚରଣ ରେଣୁ ମୁହିଁ ସେବି। ଅଚ୍ୟୁତ ଦାସ ମୁଁ ଏହା ଲେଖି ହେଲି କବି। ଜୟ ତୁମ୍ଭେ ଗଜାନନ ପାର୍ବତୀର ବଳା। ହସ୍ତରେ ଅମୃତ ଲଡୁ ସୁତଙ୍କ ତୋ ଡୋଳା। ମାନବ ଶରୀର ସ୍ୱାମୀ ଶୋଭା ଗଜ ମୁଖ। ଶୋହେ କିରୀଟି ମୁକୁଟ ଶିରେ ସପ୍ତ ଶିଖ। ଶିଖଣ୍ଡ ଗନ୍ଧ ମଣ୍ଡିତ କପୋଳେ ସିନ୍ଦୁର। ଗଜ ମୁଖ ଲମ୍ବୋଦର ବାହନ ଇନ୍ଦୁର। ବହନ୍ତି ପାଶ ଅଙ୍କୁଶ ଅକ୍ଷ ଚତୁର୍ଭୁଜ। ସକଳ ବିଘ୍ନ ଖଣ୍ଡନ ତୁମ୍ଭେ ବିଘ୍ନରାଜ। ବୁଦ୍ଧିମନ୍ତ ଗୁଣବନ୍ତ ବିଦ୍ୟାବନ୍ତ ତିନି। ଅଯୋନି ସମ୍ଭୂତ ନାଥ ବିଷ୍ଣୁ ତେଜ ଘେନି। ଚତୁର୍ଦଶ ବ୍ରହ୍ମାଣ୍ଡରେ ଆଗେ ତୋର ପୂଜା। ଦେବଙ୍କ ଉପରେ ସ୍ୱାମୀ ଅଟୁ ଦେବ ରାଜା। ନାନା ମଣିରେ ଶୋଭିତ ସୌନ୍ଦର୍ଯ୍ୟ ତନୁ। ଅକ୍ଷୟ କମ୍ପ ତୁମ୍ଭେ ଯୁଗ କଳ୍ପ ମନୁ। ତାଣ୍ଡବ ନୃତ୍ୟ ରଙ୍ଗରେ ଭୋଳ ଯାର ମତି। ନମସ୍ତେ ବିଶ୍ୱ ଠାକୁର ପ୍ରଭୁ ଗଣପତି। ଭକତ ଜନ ବାନ୍ଧବ ବୁଦ୍ଧି ଶୁଦ୍ଧି ଦାତା।
भूत भविष्यत आदि त्रिभुवन ज्ञाता चारि वेद 16 शास्त्र 18 पुराण आहे गणनाथ तोर मुखरे बखाण वेद व्यास कही तुम्भ नाम लंबोदर तु देव विघ्न नाशन गौरी कुमार अनल नील जल स्थल अछु भेदी तुम्भे देव हर पुत्र पृथ्वी आच्छादी अमृत लडु भोजने संतोष जामती परम पुरुष स्वामी निरंजन ज्योति तुम्भे मते सुप्रसन्न हुओ आदि देव तुम्भ पाद तले रहु मोर सेवा भाव सदा शिव नंदन तो महिमा अशेष अच्युतानंद दास तो पाद तल दास गोपी मानकर साप मोचन एथु अनंतरे शुण परीक्षित राजा सुख मुनिर चरणे कले दिव्य पूजा धूप दीप नैवेद्य गंध पुष्प देई कर दुई सिरे देई होइण विनय बोले भो मुनि पवित्र अटे हरिवंश कंसबध आख्यान रे पाप गला ध्वंस पाइबी परम गति हेबी पुण्यमय खंडी विष कल बाधा नाही जम भय एथि उतारे कि हेला कह पुण्यआन विचारी कहिबा मते व्यासर नंदन राजा बचने कहंती पुणी सुख जति शुणिलु तो सावधाने सुभद्रार नाती जेमंत प्रकारे कंस अष्टमल्ल मारी मथुरा कटके सुखे रहिले श्रीहरि अचिंते रहिले जाई जादवंक संग जेउ दिनु गोपपुर छाड़िले श्रीरंग कोटि इंद्र शोभा पूर्ण धारंती श्री बक्षी जे श्रीमंत ततु पूजा सबुठारे अछि गोपी गोपाल वृंद जे गाई गोरु बछा नंद जशोदा सकल कले गोपे रक्षा जमुना ह्रद कदम्ब तरु वृंदावन समस्त तेजा कले न धरिया न मन चंद्रबदनी राधिका तुले जे गुआली सुंदरी सुकुमारी जे अति शुद्धशाली जे जहार भिन्न भिन्न भाव करिथिले एड़े बड़ उपरोध क्षण के छाड़िले निराकार पुरुष से अनादि अच्युत जहीं रहिले से तहीं पाइले कत्रास अनंत कोटि ब्रह्मांडे जार आत जात भियाइछि जल स्थल अनल जगत जार प्रिया अन्नपूर्णा लक्ष्मी ठाकुराणी स्वर्ग मर्त्य पाताल रे किय पूर्व पुणी जम सोम नैरत पवन नल ब्रह्मा गंगाधर आदि 10 दिगपाल त्रिगुण मूर्ति जान ए सकल जार तिनि भुवन मध्यरे अभाव की तार जे बेले छाड़िले गोप नग्र देव राय से गोप भूमि दिशिला समसान प्राय जीव गले शरीर जेउ भावे दिशी तंडुल बिहुने जेने दिशे चसुरासी फल फूल बिने तरु जे सन दिशंती पति बिने पत्नी जेने अशोभा पांती गंध बिहुने अशोभा दिशे जेने काष्ठ शोभा पाए जड़ा माने पढ़िले कि पाठ जल बिहुने अपूज्य जे सन देवता नृपति बिहुने जेने अरक्ष साधुता चंद्र बिहुने अशोभा जेने तारा गण पुष्प बिहुने जीवन जेने अकारण लक्ष्मी छाड़ी जानती जेने जुआर पराय गोप नग्र जाई सबु तेने म्लेच्छमय हाट दांड पाटणा जे राजा सर्वथाट रिपु पीड़ा ग्रह पीड़ा लागिला अनिष्ट दिने दिने लक्ष्मी तुटी जाए ठाबे ठाबे बच्छांत आबोरी दुग्ध नदी अंति गावे तीरण न पाई गाबे होइले दुर्बल जमुना जल रखिछि जीवन केवल अवसंतरे बसंत बहे 12 मासे झिंक पिक सुख सारी सुमधुर भासे
नंदन बनु जे तरु माने आसीथिले रामकृष्ण संगे संगे जे स्थाने गले देवता माने जे थिले नर रूप धरी समस्ते गले जे अभिशाप पार करी गंधर्व जे विद्याधर अपसरा वृंद नृत्य गीत वाद्य रागे तोषिले गोविंद जे जहार भुवन को गले आज्ञा पाई श्रीकृष्ण को न देखिण रहिबे से काहि गोमाता गोरुंक संगे गुप्तरे थिला बछांत घेनी गोलक पुरे विजे कला कोटिए तीर्थ पुष्कर घेनी थिला आगे नित्य अभिषेक करी रामकृष्ण अंगे कृष्ण अंग संग देखा दर्शन न पाई जमुना नदीरु गले से बाहर होई सतेक निधि भंडार घेनिण कुबेर अलका भुवने गले तेजी गोपपुर ब्रह्म ऋषि देव ऋषि राजर्षि सकल नित्य स्नान करुथिले जमुनार जल पवित्र निकुंज वन रामकृष्ण देखी गोपत थिले से गले गोपकु उपेखी जगन्नाथ गले जहु त्यज्या कले तहु नंद गृहे समसान प्राय कहूँ कहूँ सर्वस्त्री माने गोपे 16 बयसी अपूर्व शोभा सुंदरी रूप गुण राशि श्रीकृष्ण अंग संग न पाइले अद्यापि जे रूपे पूर्वे थिला से रूपे सर्वगोपी अमर 12 प्राय गोपदेश श्रीकृष्ण बिने होइला श्मशान सदृश तुटिला को धन धान्य देवा दया श्रद्धा बल बीर्ज हानि हेला दरिद्रीर बाधा नंद जशोदांक मने क्षणे सुस्त नाही ए क्षणी आसीबे बोली छंती बाट चाही नंद बोलई पठाई देले बेग करी राजा ठारू गौरव पाई देव हरि आंबंकु मुरुछि तहि रहिले निश्चिंते श्रीकृष्ण बिहुने आंबे बंचिबा के मंते मने स्मरण हेउछि राम भगवान आसिला प्राय लागुछि मते आजि दिन बाळुत पुत्रर मन माता पिता तहि बंधु बांधवंकु छाड़ी एकांतरे रही क्षुधा कले अन्न देव किए मन जानी पंचभूत आत्मा मोर बल बेनु पाणी अंधर लौड़ी मोर अनाथर बंधु करुणा सागर पुत्र गोपपुर सिंधु दंडे न देखिले क्षणे न पारई मूर्छि एड़े विडंबन मते विधाता लिहिछि कपाल रे कर मारी जशोदा कांदई केशवास संभाळ भूमि रे लोटई मंदिरु बाहर होई चाहे उचे उठी पथ निरपंती देवी दूरे देई दृष्टि पथ श्रांत लोक देखी पचारंती कथा तुम्भे जान बाबू राम कृष्ण बारता मथुरा रे अछंती कि चालुछंती बाट दूरे अछंती कि आसी हेलेणी निकट पथ कि बोइले आंभे न जाणु तदंत एही क्षणी आसीबे कि आसीबे पछंत शुणी जशोदा छाड़िले मनरु जे भ्रांति बोइले राम कृष्ण जे आसीबे घांटी लवणीय धाम छेना खुआ दूध सर दही जे खंज क्षीर सा अनेक प्रकार साकर दूध नबात लडू खंड फेणी कर मंगा कदली जे केंदु डाब पाणी आंब पणस खजूरी पेंडी इक्षुपणा नाना दिमते व्यंजन करिण रांधना नाना वर्णर पिष्टक करी नाना जाति अमृत जगाड़ मान भोजन जे नीति श्रीखंड चंदन आदि सुबासर पाणी अखंड तांबूल खिल जोगांती जे आणी सुबर्ण थाली रे देवी सबु सज करी चाही बसी छंती राम कृष्ण अनुसरी गोपीए जाई नंद को पचारंती बसी तुम्भे ओइल श्री कृष्ण किं पाई न आसी पुओ छाड़ी आसीबाकु बलिला कि चित्त निराश करी रहिले किं पाई अच्युत अनेक भाग्य रे पाइथिले पुत्र बेनी
विपुल लक्ष्मी प्राप्त गोपे तांकु घेनी आड़तिया संगे तुम्भे गल तुम्भे उठी गुणवंत पुत्र छाड़ी अइलले उठी आंभर कंटक दैत्य कंस नाश गला एथिरु सुलभ आउ अछई कि भला स्वर्ग मर्त्य पाताल जे सुस्तति निपुरी निश्चय नाश गला ए जान गोप सिरी श्रीकृष्ण भावे दिन बंचिबु केशने दैव दोरे हाजाण हेलु गोप जने शरीर भितरु आंभ जीवन को काढ़ी शुण श्रीकृष्ण को काहि पाई लोड़ी करी निर्मल मुकुता आंभ कर पत्रे थिला सपन निधि पराए केउ कति गला घर द्वार जाति कुल त्याग करी लज्जा पिता माता बंधु मित्र सबु करी तेज्या सासु ससुर देखन्ते होइलु दोचारी एड़े बड़ पाप को नमा पारी त्यज्या करी अनेक मते मुहास लगाइण हरी आपे गले आम्भଙ୍କୁ जे जाई थान्ते मारी खंडिले समुद्र प्राय आशा देवराए केमंते पासरी जीव जीव जीवा जाए गांधार रागे बजाउथिले कृष्ण वेणु आंभ पंचभूत आत्मा हरि नेले तेणु अपांगे चाहंती जेबे प्रभु वक्र करी ता मने सुमरी देह हेउछि बिदारी कहंती धीर अमृत मधुर जे बाणी क्षणे मूर्छी न पारिब विरह तरुणी विरही चंद्रिका बड़ शोभा पाए चूले कंठे सुवर्ण चंद्रिका व्याघ्र नख माळे आंबे जे देवता परी देखी दिव्य तनु कमल पुष्प भ्रुलता किबा कामधेनु विस्तार कटी संकीर्ण मजा परिपाटी पूर्णिमा जन्ह जे सने उदेश सागोटी नासारे सोहे सुवर्ण मुकुतार फल मारण बधूली पुष्पे चुंबई भ्रमर अंगुष्ठी मुद्रिका हीरा देहरे सुसंच पटांतर देवाकु जे नाही स्वर्ग मंच हस्ती थोर हस्त प्राय राजे भुज दंड मोह करी पारिब से मही नव खंड सुंदर मुकुता प्राय दिशे दंत पंती अंगुष्ठी चंपा कलिका प्राय शोभा पांति नाना मणि रत्न प्राय शोभा दिव्य तनु नील मेघ उपरे कि उदे चंद्र धनु अशेष कोटि ब्रह्मांडे जेते गुण थिला सर्वगुण राशि आणी धाता ठोल कला सर्वगुण सुलक्षण जान नंद बची जेउ पाद पद्मे लक्ष्मी सर्वदा खटंती जे बण दिनु श्रीकृष्ण जन्म गोपपुरे अचलाचल संपद हेला घरे घरे एबे ही पुर छाड़ी गले गुण निधि निश्चय नाश गलाए गोपपुर सिद्धि केते गुण बाहुनी बा आंभे एक एक नोहंती मानव से ही देव सप्त लोक प्रयागे बट शिखरे उठी देले झास अनेक भाग्य थिले जे धांते तार पास आंभगत जन्म पुण्य गला जहु सरी तेणु जान उपेक्षिले आंभଙ୍କୁ से हरि आंभे लोड़िले पाइबु ताहाउ काहि निर्लज आत्मा शरीरे अछि किंपा रही संगरे गोड़ाई गले हुअंता तो भला नाश काल को विधाता विपरीत कला क्षुधा तृषा नाही पुणी जे जाहारे भोगी श्रीकृष्ण उच्चाट एक समस्तंकु लागी जाति कुल मर्यादा ही छाड़िलु विवेके क्षण जन्म हेला एबे एक निमिषके आपणा शरीर हेला आपणा को भरा सपतांग भेदु अछि कामर लहरा काहाकु देबाए स्तन जौवन जाची पूर्व कथा सुमरिले मन नहे मूर्छी विदारी छंती से नखे दंत घाते देह दोचारी करी आम्भଙ୍କୁ छाड़िले से नेह अधरे अधर चापी भुजे भुज भिड़ी ताहा सुमरिले सखी प्राण जाए छाड़ी कुंजवन मध्य जेते करिछंती क्रीड़ा आंभ शरीर को देला एबे बहु पीड़ा
ଯନ୍ତ୍ରଳା ବେଣୀ ନିଶା ଗୀତ ନାନା ରଙ୍ଗେ ନାନା କୌତୁକେ ଆମ୍ଭେ ବଢ଼ି ତାଙ୍କ ସଙ୍ଗେ ଗନ୍ଧ ଚନ୍ଦନ କସ୍ତୁରୀ ଜାତି ମୃଗ ନାଭ ଦେବାଙ୍କ ବସନ ପିନ୍ଧି ନସ୍ରବିଲା ଭାବ ସୁପକ ପଦାର୍ଥ ମାନ ଅମୃତ ଯେ ଦ୍ରବ୍ୟ ଯେତେବେଳେ ଯାହା ଲୋଡ଼ୁ ପାଉ ତାହା ସର୍ବ ହୀରା ଲୀଳା ମାଣିକ୍ୟର ନବରତ୍ନ ଆଏ ଇଚ୍ଛା ସୁଖେ ଭୂଷଣ ତା ହେଉ ଯେ ଝାକାଏ ନିର୍ବାଣ ମୁକ୍ତି ପାଇଲୁ ଯାହା ଦେହ ବହି ପରମ ଗତି ପାଇ କୃଷ୍ଣ ଅଙ୍ଗେ ରହି କେବଳ ଶ୍ରଦ୍ଧା ଆମ୍ଭେ କଲୁ ଗୋପ ନାରୀ ଏକା ବେଳେ ଆମ୍ଭ ଭେଳା ବୁଡ଼ାଇଲେ ହରି ଶୁଣ ହୋ ପରୀକ୍ଷ ରାଜା କହି ସୁକ ମୁନି ଶ୍ରୀ ଭାଗବତ ପୁରାଣ ସାର ପୁଣ୍ୟ ଧ୍ୱନି ଏସନ ବିକଳ ବାଣୀ ଗୋପୀଙ୍କର ଦେଖି ଅତିଶଲଜ୍ଜିତ ହୋଇ କହେ ଏକ ସଖୀ ଅକାରଣରେ ବିରସ କିମ୍ପା ଗୋପ ବାଳି ଅବଶ୍ୟ ଦିନେ ଆସିବ ଗୋପେ ବନମାଳି ଅକ୍ରୂର ଧନୁ ଉତ୍ସବ ଦେଖିବାକୁ ନେଲା ଉଗ୍ରସେନ ପୁତ୍ର କଂସ କୃଷ୍ଣ ହେତୁ ମଲା ଯାଦବ ମାନେ ରଖିଲେ ଗୌରବ କରାଇ ଗୋପାଳ ମାନଙ୍କୁ ଘେନି ନନ୍ଦ ଆଗ ହୋଇ ରାଜାଙ୍କ ଗୌରବ କି ଛାଡ଼େ ପ୍ରଜା ହୋଇ ନନ୍ଦ ଆସିଛନ୍ତି କଣ୍ଠ ପ୍ରମାଣ କରଇ ତୁମ୍ଭେ ଗୋପୀ ମାନେ ଗୋନ ଭାଳ ଆଉ କିଛି ଆମ୍ଭଙ୍କୁ କୃଷ୍ଣ ପାରିବେ ମନରୁ କି ପୃଛି ତାହାଙ୍କର ଚିତ୍ତବୃତ୍ତି ଅଛି ଆମ୍ଭ ତହିଁ ଦୂରେ ଥିଲେ ପାଖେ ଥିବା ପ୍ରାୟ ସେ କହ୍ନାଇ ନିଜ ଜନ୍ମଭୂମି ପୁଣି ଗୋପନଗ୍ରେ ବାସ ଏଡ଼େ ସମ୍ପଦ କେମନ୍ତେ ଛାଡ଼ି ପିତ ବାସ ନନ୍ଦ ପ୍ରାୟ ପିତା ମାତ ଯଶୋବନ୍ତୀ ମାଇ ଆମ୍ଭ ପ୍ରାୟ ପ୍ରିୟ ଗଣ କେତେ ପୁଣ୍ୟ ପାଇ କଦମ୍ବ ତରୁ ଗୋକୁଞ୍ଜ ବନ ପରିମଳ କାଳିନ୍ଦୀ ପରାୟ ନଦୀ ଅତି ପୁଣ୍ୟ ଜଳ ଜଣେ ଜଣେ ତୁମ୍ଭେ ଅଟ ଏହାଙ୍କର ଦେହ ଅଧିକରେ କରିଥାନ୍ତି ଆମ୍ଭଙ୍କୁ ଯେ ସ୍ନେହ କେବଳ ସମ୍ପଦ ତହିଁ ଅବା ନାହିଁ ପୁଣି ଧାତିକାରେ ଆସିବେ ଗୋ ଏଥେ ଗୋସାମଣି ଅନିମତେ ଚିନ୍ତା ତୁ ନ କର ଶୁଭ୍ର କେଶୀ ଯାହା ଦେଖି କେହି ଅବା ଘରକୁ ନ ଆସି ଯଦ୍ୟପି ବିଳମ୍ବ ତହିଁ କରିବେ ଅଚ୍ୟୁତ ଲେଖା ଲେଖି ତାଙ୍କ ପାଶେ ପଠାଇବା ଦୂତ ନହିଲେ ସମସ୍ତେ ଆମ୍ଭେ ଯିବା ତାଙ୍କ ତହିଁ ନବରଙ୍ଗେ ରସାଇ ଗୋ ଆଣିବା କହ୍ନାଇ ଯଦ୍ୟପି ସେ ଆମ୍ଭ ଶ୍ରଦ୍ଧା ନ ଧରିବେ ଚିତ୍ତେ ସମସ୍ତ ରହିବା ତାଙ୍କ ଆସିବା ପର୍ଯ୍ୟନ୍ତେ ହେମନ୍ତ ହୁଅନ୍ତି ବୈକୁଲ୍ୟ ଗୋପ ନାରୀ ଗୋପପୁରେ ସୁସ୍ଥ ନାହିଁ ମନରେ କାହାରି ଚିନ୍ତା ସମୁଦ୍ରେ ଶ୍ରୀକୃଷ୍ଣ ବୁଡ଼ାଇଣ ଗଲେ ଏ କ୍ଷଣି ଆସିବେ ବୋଲି ବିଳମ୍ବ ଯେ କଲେ ବିଶ୍ୱାସଘାତକ ଅଟେ ସେହି ନନ୍ଦ ବଛି ଅମୃତ ମଧ୍ୟରେ ବିଷ ଦେଇ ମାରୁଅଛି ମହତଙ୍କ ବଚନ ଗୋ ନୁହଁତ ଆନ ଡକାଇତ ପରା ଦେଖ ହେଲେ ଭଗବାନ ଜାନୁରେ ସୀମନ୍ତ ଦେଇ କାଟିଲେ କତୋଟି ଜଭ ମୁଦ ଥୋଇ ହରି ନେଲେ ରତ୍ନ କଣ୍ଠି ପୁଷ୍ପର ଭିତରୁ ବାସ ନେଇ ସେହି କାଢ଼ି ସୁଗନ୍ଧ କର୍ପୂର ନେଇ ସ୍ଥାନ ଗଲେ ଛାଡ଼ି ଅମୃତକୁ ହରି ନେଲେ ଥୋଇ ଭାଣ୍ଡ ଗୋଟା ମଧୁକୁ ଚିପୁଡ଼ି ନେଇ ରଖିଗଲା ସିଠା ଦେବତା ବିହୁନେ ଯେହି ଦେଉଳ କି ପୂଜି ଜଳ ବିନେ ନାହିଁ ସରୋବର ଶୋଭାରାଜି ପତି ବିହୁନେ ଭାରି ଯାଜେ ସନ ଶୋଭା ସ୍ତ୍ରୀ ବିହୁନେ ପୁରୁଷ ଘର କାହିଁ ଅବା ଆଦିତ୍ୟ ନଥିଲେ ଶୋଭା ପାଇକି ଦିବସ ଚନ୍ଦ୍ରମା ବିହୁନେ ନିଶି ପ୍ରୟୋଜନ କିସ ଜୀବନ ବିହୁନେ ଯେହ୍ନେ ଅକାରଣ ତନୁ କ୍ଷୀର ବିହୁନେ ନିଷ୍ଫଳ ଯେହ୍ନେ କାମଧେନୁ ତଣ୍ଡୁଳ ବିହୁନେ ଲୋକେ ଯେହ୍ନେ ଚକ୍ଷୁ ବୋଲି କୃଷ୍ଣର ବିହୁନେ ଗୋପପୁର ସେହି ଭଳି ଏବେ ଚାହୁଁତୁ ଗୋପପୁର ଚୌକତି ପ୍ରତ୍ୟକ୍ଷେ ଦିଶୁଥିଲା ପୁର ବାର ଏସୋତି ଯେଦିନୁ ଅକ୍ରୂର ଘେନି ରାମକୃଷ୍ଣ ଗଲା ସେଦିନୁ ଚଞ୍ଚଳା ଏହି ପୁରୁ ବିଜେ କଲା ଆର ସଖୀ ବୋଇଲା କସୁଣ ସଙ୍ଗାତୁଣି ନିଶ୍ଚୟ ଆତ୍ମା ପ୍ରାୟ ଥିବୁ କୃଷ୍ଣଙ୍କୁ ତୁ ଜାଣି ଜଡ଼ାଇବେ ଏତେ ବଡ଼ ପ୍ରୀତି କି ସତେ
कर्मज पुष्प प्राय कि तार चित्त हुए। एते बड़ स्नेह जेबे छाड़िबे अद्यापि निश्चय गोपीनाथ जान हेबे महापापी। आर सखी बोले काहीं पाप कुता भये पुराण पुरुष से ही जान विश्वमय। अशेष कोटि ब्रह्मांड भेई पारे एका वेदर आत्मा से जान देवतार शाखा। देवतार उपरे से देव इंद्र हरि कला कर्म मानंकु के पारे आन करी। पंचभूत पंचतत्व प्रकृतिर मूल निराकार पुरुष जे महाशून्य ठूल। भूलोक जे भुवलोक स्वर्गलोक तीनी महलोक जनलोक सत्यलोक घेनी। इंद्रलोक ब्रह्मलोक रुद्रलोक जेते सचराचर मेदिनी अच्छी गर्भगते। भूत भविष्यत वर्तमान तीनी काल सिद्धंक उपरे सिद्ध सनातन मूल। कौतुके मानव रूपे हेले जात अशेष विशेष रूपी ये सकल जगत। पृथ्वीर भारा भार निवारण पाई नारायण पुरुष से जात एही मही। आर सखीर देहरे बसिला क ज्ञान बोइले बड़ दुर्लभ कृष्ण कथा मान। जन्मदिन अंतुड़ीरे से ही सोईथिला कपट रूप धरिण पूतना होइला। असुरर माया जानी पारी नारायण स्तन्यपान करु तार शोषिले पराण। तृणाभर्त दान बेक आसी सेही मते काखरे जाकी उड़ाई नेला शून्य पथे। अर्ध आकाशे जानिले स्वामी विश्ववास खंड विखंड करिण कले ताकु नाश। अनेक काल जामला अर्जुन जे गछ रोल लागी ताहा झिंकी भांगिले श्रीवत्स। कंस आज्ञारे सकटा असुर होइला ताहार दर्प श्रीहरि शयने जानिला। अनेक पराभव से पाई पाद घाते मसी गुंडा होई उड़ी गला महाबाते। अघासुर बकासुर षंढासुर तीनी एहांक नामे कंपई सकल मेदिनी। स्वर्ग मर्त्य पाताल रे नाही समसरी खेल कौतुके ताकु माइले श्रीहरि। कंस ठारू वांट अटे के शिरण रंका ताहार तुले समर कले हरि एका। ताहार तुंड भितरे भरी बेनी हस्त बेनी फाळ करी चिरी पकाइले नाथ। कालिया नाग बासुकी सान भाई सर्प अवहेळे भांगिले जे प्रभु तार दर्प। कालिंद्री हृदरे पुत्र बधू घेनिथिला से जल भितरु ताकु कृष्ण तड़ी देला। अखाद्य जन से पुण हेला खाद्य पाणी एही कीर्ति रखी गले देव चक्र पाणी। अमर वीर स्वतीर प्राय कुंजवन पूर्वरु नथिला कृष्ण जोगु से शोभन। इंद्र विवादे धइले मंदर जे गिरी तेड़े बड़ पर्वत की आने होए धरी। समदंड धरी आपे बाही सुर राय पवन में घबरसी 7 दिन जाए। शालशील पथर ही बरसिले आसी गिरी कंदर पूरिला घोर जल राशि। घोर तिमिर घोटिला मेघ घड़घड़ी 49 बाता घाते पर्वत उड़ी। घन घन बिजुली जे करे वज्राघात टळ टळ वसुंधरा ब्रह्मांड शपथ। पाइले क गोप नगर लोके बड़ भीति थोके निंदा कले पुण थोके कले स्तुति। एड़े साहस किंपाई मानवर हेला 7 योजन पर्वत करे से धइला।
କୋପେ ବଜ୍ରଦଣ୍ଡ ଧରି ପୁରନ୍ଦର ଉଠି ତେଡ଼େ ପର୍ବତକୁ ଧରି କଲେ ଏକ ମୁଷ୍ଟି। ଗୋବିନ୍ଦ ମୁଷ୍ଟିରେ ବାଜି ଇନ୍ଦ୍ର ବଜ୍ରଦଣ୍ଡ ଚୂର୍ଣ୍ଣିଭୂତ ହୋଇ ହେଲା ଭାଙ୍ଗି ଖଣ୍ଡ ଖଣ୍ଡ। ବଜ୍ର ଭାଙ୍ଗନ୍ତେ ପାଇଲା ଇନ୍ଦ୍ର ବଡ଼ ଲଜ୍ଜା ଦେବତାଙ୍କୁ ଘେନି ପାଦେ କଲା ଦିବ୍ୟ ପୂଜା। ପର୍ବତ ତଳେ ରହିଲା ସର୍ବ ଗୋପଶିରୀ ଗାଈ ଗୋରୁ ବତ୍ସା କୀଟ ଆଦି ନର ନାରୀ। ବାଳ ଗୋପାଳ ବତ୍ସାନ୍ତ ବ୍ରହ୍ମା ହରି ନେଲେ କୁଶ କେତୁ ଭୁବନରେ ନେଇ ଲୁଚାଇଲେ। ମାୟାଧର ପୁରୁଷତା ଜାଣି ଅନ୍ତର୍ଯାମୀ ଶ୍ରୀଅଙ୍ଗ ଗୋପାଳ ବତ୍ସା ଜାତ କଲେ ସ୍ୱାମୀ। ଏହି ରୂପେ ଜାଣ ସଖୀ ବରଷରେ ଗଲା ତ୍ରୈଲୋକ୍ୟ ଭିତରେ ତାହା କେହି ନ ଜାଣିଲା। ଅନେକ ଲଜ୍ଜା ପାଇଲେ ତହିଁ ପଦ୍ମଯୋନି କୁଶ କେତୁ ଦର୍ଶନ କଲେ ବତ୍ସା ଘେନି। ଆବର ଅନେକ କୃତ୍ୟ କରିଛନ୍ତି ଯେତେ ଏକ ଏକ କରି ତାହା କହିବଇଁ କେତେ। ଆମ୍ଭେ ଗୋପପୁରେ 16 ସହସ୍ର ଯେ ନାରୀ 16 ସହସ୍ର କୃଷ୍ଣ ଗୋରୂପେ ସମସରି। ସୁନ୍ଦରୀ ସୁଲକ୍ଷଣୀ ଯେ ନାୟିକା ଅବଳା ସବୁନ୍ତି ତୋଷିଲା ଏକା ଜଣେ ନନ୍ଦବଳା। ଦେଖି ଛତ ବସ୍ତ୍ର ନେଲା ପବନକୁ କହି ଦଦରା ନାବେଦରାଇ ହୋଇ ନାବବାହି। ମାୟାଧର ପୁରୁଷତା ଗୁଣ କି କହିବା ମାନବ ବୋଲି ତାହାକୁ କେମନ୍ତେ ଜାଣିବା। ଜନ୍ମ ମରଣ ତାଙ୍କର ପାପ ପୁଣ୍ୟ ନାହିଁ ଅନ୍ତର୍ଯାମୀ ନାରାୟଣ ସମସ୍ତଙ୍କୁ ମୋହି। କଂସ ଆଜ୍ଞାରେ ଅକ୍ରୂର ଆସି ଘେନି ଗଲା ଚାଣୁର ମୁଷ୍ଟିକ ହସ୍ତିକୁ ବଳୟା ମଲା। ଧନୁ ଭଗ୍ନ ହେଲା ପୁଣି ଯାତ୍ରା ଗଲା ଧ୍ୱଂସ ମଞ୍ଚାରୁ ପଡ଼ିଣ ମଲା ବୀରବର କଂସ। କୋଟି କୋଟି ଇନ୍ଦ୍ରକୁ ସେ କ୍ଷଣେ ପାରେ ଜିଣି ଇସିତେ ସାଧି ପାରଇ ସକଳ ଧରଣୀ। କଂସକୁ ମାରି ମଥୁରାପୁର ସମରାଷ୍ଟ୍ର ଉଗ୍ରସେନ ରାଜା ଶିରେ ବାନ୍ଧିଲେ କପାଟ। ଏସନକ କର୍ମ କରି ପାରନ୍ତି ସେ ଏକା ମାନବ ସଙ୍ଗେ କରିବା କାହିଁ ତାକୁ ଲେଖା। କାଚ ସଙ୍ଗେ ଶୁଦ୍ଧ ରତ୍ନ ମାରା ଗହିଁଥିଲେ କ୍ରୟ ବିକ୍ରୟ କାଳେ ସେ ଆସେ କତୁଲେ। ଆମ୍ଭେ ତ ବନ ମନୁଷ୍ୟ ସ୍ୱଭାବେ ଗୁଆଳି ଦେବଲୋକ ସଙ୍ଗେ ସରି କଲେ ବନମାଳି। ତାହାଙ୍କ ଶ୍ରୀ ଅଙ୍ଗେ ଜାଣ ଆମ୍ଭ ଦେହ ଲାଗି ସମସ୍ତେ ସିନା ହୋଇଲୁ ଏବେ ସୌଭାଗୀ। ଲଭିଲୁ କୈବଲ୍ୟ ଗତି ଖଣ୍ଡି ଜନ୍ମ ଦୁଃଖ ଶ୍ରୀଅଙ୍ଗ ଲାଗନ୍ତେ ଆମ୍ଭେ ପାଉ ସର୍ବ ସୁଖ। ପରଶୁ ପଥର ଲାଗି ତେହ୍ନେ ଲହ ସୁନା ପରମ ଗତି ଲଭିଲୁ ଯେହ୍ନେ ଗୋପାଙ୍ଗନା। ଗୋବିନ୍ଦ ଆସିବାକୁ ତ ଶୋଚନା ନ କର ହୃଦୟ ଦୃଢ଼ କରିଣ ଥିବ ଯେ ଯାହାର। ବଡ଼ାଇ ନିରପେକ୍ଷ ସେ ଗୋବିନ୍ଦର ସଙ୍ଗ ବଜ୍ର ହୁଁ କଠିନ ଜାଣ ତାହାଙ୍କ ଶ୍ରୀଅଙ୍ଗ। ଏବେ ଆମ୍ଭେ ଲୋଡ଼ିଲେ ଭୋଆ ଉପାୟ ନାହିଁ ଶ୍ରୀମନ୍ତ ପୁରୁଷ ତାର ଅମଙ୍ଗଳ ନାହିଁ। ଧନ ବସ୍ତ୍ର ଅଳଙ୍କାର ସାର ଯେତେ ଦ୍ରବ୍ୟ ଯେଣେ ଯିବ ତେଣେ ତାକୁ ଗୋଡ଼ାଇଛି ସର୍ବ। ଆଉ କିଏ ଥେ ଆସିବ କୃଷ୍ଣ ଦେହ ବହି ଏମନ୍ତ ପରାମୋହର ମନେ ଆସୁନାହିଁ। 9 ଲକ୍ଷ ଘର ଅଛି ଏହି ଗୋପପୁରେ ଯେତେକ ଭିନ୍ନ ଭିନ୍ନ ଜାଣ ଯେ ଯେ ଯାହାରେ। ପ୍ରସାଦ ମଣ୍ଡପ ଗୃହ ଅଟ୍ଟାଳିକା ଘାଟ ନଗ୍ର ଯାକ ହାଲା ହୋଳି ସକଳେ ଉଚାଟ। ପୂର୍ବେ ସେ ସମସ୍ତେ ବ୍ରହ୍ମା ପୁତ୍ର ଋଷି ଥିଲେ ଅଭିଶାପ ପାର କରି ବ୍ରହ୍ମଲୋକ ଗଲେ। ଦୂତିକା ଯେ ଥିଲେ ତହିଁ ମଧ୍ୟପାତ ପଣେ
पुष्प विमान रे गले स्वर्गकु तक्षणे इंद्र भुवने प्रवेश होई जाई धाती दक्षिण ताकु संतोष हेले सुरपति श्रीहस्ते जटक सोन बड़ा शाढ़ी देले गौरव करी नेई पाखे बसाइले एथु अनंतरे हेले अस्त दिन मणि निशी हेला गगन रे उदे निशामणि जे जाहार गृह मध्ये गले गोप वृंद राम कृष्ण बाट चाहि जशोदा जे नंद नाना द्रव्य जे जाहारे सज करी बाढ़ी दीपावली बसाइण घेनी अर्घ्य थाली बाट श्रमे फुटी पुत्रे पथ श्रांत होई भुंजिबे पक्व पदार्थ बसी सुस्थ पाई एमंत विचार करी देवी जे जशोदा दिवस रे क्षुधा नाही रात्रे नाही निद्रा उच्चाट कराई एही मते चक्र पाणी कान्हु संकर्षण मोर आसिबे क्षणी न आसिबे बोली कहा मने प्रते नाही बाट ताहांती समस्ते आसिबे कन्हाई इति श्री भागवत पुराणर ध्वनि अच्युतानंद शरण रखबे।